ଜୁହାର, ହର ହର ମହାଦେବ। ଆଜିର ଭିଡିଓରେ ଏଇଟା ଥିବା କି କାର୍ତ୍ତିକ ପୂର୍ଣ୍ଣିମାରେ ଆମର ଗାଁରେ କେନ୍ତା ସେଲିବ୍ରେଟ କରସନ୍। ଆଜି ମୁଇଁ ଦେଖାମି। ଆମେ ଆଇଲା ବେଲେ ବହୁତ ଲେଟ୍ ହେଇଯାଇଥିଲା ନ, ସେନେ ଫିର କୁହୁଡ଼ି ହେଇଥିଲା, କିଛି ନେଇ ଦେଖା ଯାଉଥାଇ ବୋଲେ କିଛି ଭିଡିଓ ନେଇ ବନେଇ। ନଦୀରେ କେନ୍ତା କରି ଡଙ୍ଗା ଉହ୍ଲାସନ୍, କେନ୍ତା କରି ବାଲୁକା ସ୍ଥାପନ କରସନ୍, କେନ୍ତା କରି ଆମେ ପୂଜା ପାଠ କରସନ୍, ଆଜି ଏଇ ଭିଡିଓରେ ଦେଖାମି। ଚାଲ ଦେଖମା। ନଦୀକେ ପହଞ୍ଚିଲା ପରେ ଫାର୍ଷ୍ଟ ତ ଆମେ ଗାଧେଇ ଦେନୁ। ଗାଧେଇ ସାରିଲା ପରେ ସେନେ ମା ମାନେ ଜଲ୍ ଟେକଲେ, ପୂଜା କଲେ। ତାପରେ ଯେତେ ସମସ୍ତେ ଗାଧେଇ ସାରିଲେ, ଗାଧେଇ ସାରିଲା ପରେ ଯେନ୍ ଷ୍ଟିଲ୍ ବାଲ୍ଟି ଅଛେ, ସେ ଷ୍ଟିଲ୍ ବାଲ୍ଟିନେ ସମସ୍ତେ ସାତ ସାତ ଥର ବାଲୁ ଦେଲେ। ବାଲୁ ଦେଲା ବେଲେ ବାଲୁ କାଁ ବୋଲି ଦେସନ୍, ଗୌରୀ ଶଙ୍କର, ଗୌରୀ ଶଙ୍କର ବୋଲି ସେ ବାଲ୍ଟିନେ ସମସ୍ତେ ଦେଲେ। ଯେତେ ଲୋକ୍ ବି ଯାଇଥିବେ ଗାଧବାର୍ ଲାଗି, ଗାଧେଇ ସାରିଲା ପରେ ବାଲୁ ଦେବେ। ସେ ବାଲୁକେ ଆନିକରି ଆମେ ଲିଙ୍ଗ ବନାମୁ। ଆଉ ଘରେ ପଞ୍ଚୁକ କରୁଛନ୍ ମା ମାନେ। ସେ ପଞ୍ଚୁକ କଲା ବେଲେ ଯେତେ ବି 5 ଦିନ ଯେନ୍ ଆସିଥିବେ, ସେ 5 ଦିନର ଇଟା ଶିବଲିଙ୍ଗ କରାହେଇଛେ। ଇ ଲିଙ୍ଗରେ ସମସ୍ତେ ସବୁଦିନ ଏନ୍ତା ଆନିକରି ଇ ଲିଙ୍ଗ ବନା ହେଇଛେ। ଆଜି ବି ବନା ହେଲା, ମୁଇଁ ବି ଟିକେ ବନେଇ ଲାଗନି। ମୁଇଁ ସବୁଦିନ ଆଇସି ସକାଳେ, ଆଇକରି ନେ ପୂଜା କରି ଲାଗସି, ବନାସି। ଲିଙ୍ଗ ବନାନୁ, କେତେ ସୁନ୍ଦର ହେଇଛେ ନି, କେତେ ବଡ଼ ହେଇଛେ ଲିଙ୍ଗ। ସମସ୍ତେ ଏନ୍ତା ଆନୁ, ହେ ବାଲ୍ଟିନେ ବାଲ୍ଟି ଏକା ହେଇଥିଲା। ଆନଲା ପରେ ସବୁକେ ଏଇଟା ସବୁଆଡ଼େ ଏନ୍ତା ରେଡି କରାହେବା କି ଯେତେ ଷ୍ଟ୍ରଙ୍ଗ ବା ସୁନ୍ଦର ହେବା ବୋଲେ ଆର୍ ଭଲ୍ ଦିଶବା, ନି ଢସ୍କେ ବୋଲି। ବାଲୁନେ ବନା ହେଇଥିସି ବୋଲେ ଢସ୍କିବାର ଚାନ୍ସ ଥିସି ବୋଲେ ସବୁଆଡ଼ୁ ଷ୍ଟ୍ରଙ୍ଗ କରିକରି ଆରାମସେ ସମସ୍ତେ ମା ମାନେ କରି ମିଶିକରି ଆରାମସେ ସାଇଜ୍ କରି କରି ବନାନୁ। ବନାଲା ପରେ ଇ ଲିଙ୍ଗରେ ହେତକର୍ ସଜାସୁଜି କରବେ, ପୂଜାପୂଜି କରବେ। ହେଥିର୍ଲାଗି ଷ୍ଟ୍ରଙ୍ଗ ହଉ ବୋଲି ଆର୍ ଟିକେ ଟିକେ, ଆର୍ ଟିକେ ଟିକେ ବାଲି ଦେଇକରି ସମସ୍ତେ ମିଶିକରି ଇ ଲିଙ୍ଗଟା ଆମେ ଇନେ ବନେଇଦେନୁ। ବନେଇ ସାରିଲା ପରେ ଆମେ ଦେଖମା ଫିର୍ କାଣା ହେବା କାଣା ନେଇ। ଯେତେ ଥିଲେ ସମସ୍ତେ, ପରେ ଗୁଟେ କେତେ ଜଣ ଥିଲେ ନେଇ ଦେଇଥାଇ ବୋଲେ ସେମାନଙ୍କର ବାଲୁ ଆନଲେ, ଏଇଟା ବି ମିଶା ବୋଲିକରି କହିଲେ। ସେ ବାଲୁକେ ବି ଆମେ ମିଶେଇ କରି ଆଉ ଟିକେ ଆମର୍ ଲିଙ୍ଗକେ ବଡ଼ କରବାର୍ ଲାଗି ଚାହେଁନୁ। ଯେନ୍ତା କି ସେ ସାଇଡ୍ ଗୁଟେ ଢୁସ୍କୁଥିବା, ଫିର୍ ବନ ତ ବାଲି ଜିନିଷ କି ନି ବୋଲେ ପଡ଼ି ଆସୁଥିଲା, ନେଇ ହେଇପାରୁଥାଇ। ହେଇସାରିଲା ଯେତେବେଲେ ପୁରା ହେତକର୍ ସୁନ୍ଦର ଦିଶବା। ହେଇସାରିଲା ପରେ ଏଛେନ୍ ଦେଖ, ଅଲରେଡ଼ି ଏଇଟା ଆମର୍ ଶିବଲିଙ୍ଗଟା ହେଇଗଲା। କେତେ ସୁନ୍ଦର ଦିଶଛେ ନା? ଏବେ ଇ ଲିଙ୍ଗରେ ସମସ୍ତେ ପୂଜା କରବେ। ଇ ଛୁଆକେ ଦେଖ, ଇତାର୍ ନାଁ ଦେବାଂଶୀ, ଯିଏ କି ସବୁବେଲେ ସବୁଦିନ 5 ଦିନ ହେଲାନ ସକାଳୁ ଉଠିକରି ଆସୁଛେ, ପୂଜା କରୁଛେ, ମାଲା ଗୁଟେ ଆନିଥିବା, ଆଗ ପିନ୍ଧାବା। ଦେଖ, ବଢ଼ିଆ ଦିଶୁଛେ ନା? ତାପରେ କାଣା, ସେ ଆରାମସେ ମାଲା ପିନ୍ଧେଇ ଦେଲା। ମାଲା ପିନ୍ଧେଇ ସାରିଲା ପରେ କେତେ ସୁନ୍ଦର ଦିଶୁଛେ ନା? ଏଛେନ୍ ଯେତେ ବି ମା ମାନେ ତାକର୍ ଲିଙ୍ଗ ବନେଇ ସାରିଲେ ଅଲରେଡ଼ି, ବୋଇଲେ ଏଛେନ୍ ଯେତେ ବି ଘରୁ ପୂଜା ସାମାନ ଆନିଥିବେ, ଯେନ୍ତା କି ଫୁଲ୍, ବେଲପତ୍ର, ଗୁଆ, ସବୁ ପ୍ରକାର ଫୁଲ୍, ନଡ଼ିଆ, ନୁଡ଼ି, ପାନ୍ ସବୁ ଆନିକର୍ ଏବେ ଇ ଲିଙ୍ଗକେ ସଜାବେ କି ପୂଜା କରବେ। ସବୁଆଡ଼େ ଫୁଲ୍ ଦେଇ ଦେଇ ସଜାବେ, ଉପରେ ସବୁ ଇଟା ମାନେ ଦେବେ, କାଣା କି ମନ୍ଦାର ଫୁଲ୍, ଯିଏ ଯାହା ଆନିଛନ୍ ଘରୁ, ଆରାମସେ ଭଗବାନ୍ ନେ ଚଢ଼ାବେ ଆର୍ ପୂଜା କରବେ। ସବୁଆଡ଼ୁ କିଏ କିଏ ଦୁଧରା ଫୁଲ୍ ଆନିଥିଲେ, ଯିଏ ଯାଣା ଯାହାର ଦ୍ୱାରା ଯେତେ ହେଇପାରଲା ଆନିକରି ପୂଜାନେ ଚଢ଼ାଲେ। ଚଢ଼ାବେ ନେ ସବୁ ପୂଜାନେ ପୁରା ସୁନ୍ଦର କରି ଲିଙ୍ଗକେ ସଜାବେ। ଲିଙ୍ଗକେ ସଜେଇ ସାରିଲା ପରେ ଲିଙ୍ଗନେ ପୂଜା କରାହେବା। ପୂଜା କରାହେବା, ସଜାବେ। ସଜେଇ ସାରିଲା ପରେ ତାପରେ ହେତକୁ ସମସ୍ତେ ଧୂପ, ଦୀପ, ପୁଷ୍ପାଞ୍ଜଳି ସବୁ ଦେବେ। ଯେତେବେଲେ ସମସ୍ତେ ସଜେଇ ସାରବେ, ଦେଖବ ଲିଙ୍ଗ କେତେ ସୁନ୍ଦର ଦିଶବା। ସୁନ୍ଦର ଦିଶଛେ ନା? ଆର୍ ବି ଫୁଲ୍ ମାନେ ଚଢ଼ାବେ। ଏଛେନ୍ ଧୀରେ ଧୀରେ କରି ଜଣେ ଜଣେ କରି ଆଇବେ, ପୂଜା କରବେ। ତାମାନେ ଘରୁ ଯାଣା ବି ଆନିଥିବେ, ସେଟା ଆନିକରି ଏନେ ସଜାସଜି କରି କରି ରେଡି କରବେ କି ସୁନ୍ଦର ଦିଶବା। ପୂଜା କରବେ ଭକ୍ତିରେ ସମସ୍ତେ, ଯାହା ଯିଏ ଯେତେ ପାରବେ ଆନିକରି ସବୁ ଫଲ୍ ମୂଲ୍ ନେଇକରି ସବୁ ସେନେ ପୂଜାପୂଜି କରବେ। ସମସ୍ତେ ପୂଜାପୂଜି କରି ସାରିଲା ପରେ ଏନେ ଗୀତ ବି ଗାଇବେ। ସଜେଇ ସାରିଲା ପରେ ଫାର୍ଷ୍ଟ କାଣା କରବେ? ସୂର୍ଯ୍ୟକେ ଆଲତି ଦେବେ। ମହେଶ୍ୱର ବରଦାତା ହର, ନମୋ ମହେଶ୍ୱର ବରଦାତା ହର, ନମୋ ମହେଶ୍ୱର ବରଦାତା ହର, ନମୋ ମହେଶ୍ୱର ବରଦାତା ହର। ଯୁଗେ ଯୁଗେ ଥାଉ ତୁମ କୀରତି, ସୂର୍ଯ୍ୟ ହେ ଘେନ ଆମ ଆରତି, ସୂର୍ଯ୍ୟ ହେ ଘେନ ଆମ ଆରତି। ନମୋ ସୂର୍ଯ୍ୟ ଚନ୍ଦ୍ର ସର୍ବଦେବ ଇନ୍ଦ୍ର। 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 ନମସ୍ତେ ତରୁଣ ଜଗତପତି। ସୂର୍ଯ୍ୟ ହେ ଘେନ ଆମ ଆରତି। ସୂର୍ଯ୍ୟ ହେ ଘେନ ଆମ ଆରତି। ନମସ୍ତେ ପବନ ପ୍ରାଣୀଙ୍କ ଜୀବନ। ନମସ୍ତେ ପବନ ପ୍ରାଣୀଙ୍କ ଜୀବନ। ନମସ୍ତେ ପବନ ପ୍ରାଣୀଙ୍କ ଜୀବନ। ନମସ୍ତେ ପବନ ପ୍ରାଣୀଙ୍କ ଜୀବନ। ମମ ପରବ୍ରହ୍ମନୀୟ ସୁଗତି। ସୂର୍ଯ୍ୟ ହେ ଘେନ ଆମ ଆରତି। ସୂର୍ଯ୍ୟ ହେ ଘେନ ଆମ ଆରତି। ସରିଗଲା। ସୂର୍ଯ୍ୟ ଆରତି ଦେଇ ସାରିଲା ପରେ ଏବେ କରବେ ସମସ୍ତେ ଯେନ୍ ପୂଜା ଲିଙ୍ଗ ସଜେଇଥିଲେ ସେନେ ଆଇକରି ଦୀପ, ଧୂପକାଠି ଯେ ଯାଣା ଆନିଥିଲେ ସବୁ ଏବେ ଏନେ ଜଲାବେ। ଜଲାଲା ପରେ ଧୂପକାଠି, ଦୀପ, ଯେନ୍ ନଡ଼ିଆ ଆନିଛନ୍, କେତେଟା ଜଲା ବୋଲି ମୁଇଁ କହିନି, ତୁଇ ଏକା ଜଲେଇ ଦେ, ମୁଇଁ ପାଖେ ଠିଆ ହେଇଥିମି, ଆଉ ତୋତେ ଛିଁ ଦେଲେ ହେଲା ବୋଲିକରି କହିନି। ତାପରେ କାଣା କରବି, ମୋର୍ ମା ଏଟା ଧୂପକାଠି ଜଲାଲା ବେଲେ ମୁଇଁ ଟିକେ ଜଲାବା ଲାଗି ମୁଇଁ ତାକେ ଟିକେ ଦେଲି। ଯିଏ ଯେନ୍ତି ଧୂପକାଠି ପୂଜା କଲେ, ଧୂପ ଦେଲେ, ଏମିତି ପୂଜା ପୂଜି କଲେ। ପୂଜା ଯେତେବେଲେ ସରିଯିବା, ପୂଜା କଲେ, କରି ସାରିଲା ପରେ ଏଛେନ୍ ଗୀତ ଗାଇ ସାରିଲେ ଯେ ହୁଲେ ଯିମା। ବାବୁ। ଆସ ସହି ସଙ୍ଗାତ, ଆସିବା ବାଲୁକା ଲିଙ୍ଗ ଗୋ, ଆସ ସହି ସଙ୍ଗାତ। କହିଦେ ନା, ସନ୍ତାନୀ ଚଲାବା। ଆସ ସହି ସଙ୍ଗାତ, ଆସିବା ବାଲୁକା ଲିଙ୍ଗ ଗୋ, ଆସ ସହି ସଙ୍ଗାତ। ଛୋଟ ଛୁଆ ଠାରୁ ବୃଦ୍ଧ ନାରୀ ଯାଏ, ଛୋଟ ଛୁଆ ଠାରୁ ବୃଦ୍ଧ ନାରୀ ଯାଏ, ଛୋଟ ଛୁଆ ଠାରୁ ବୃଦ୍ଧ ନାରୀ ଯାଏ, ଛୋଟ ଛୁଆ ଠାରୁ ବୃଦ୍ଧ ନାରୀ ଯାଏ। ସବେ ହୋଇ ଏକ ସଙ୍ଗ ଗୋ, ଆସ ସହି ସଙ୍ଗାତ। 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 ଗଢ଼ିବା ଅତି ଯତନେ ଗୋ, ଆସ ସହି ସଙ୍ଗାତ। ଗଢ଼ିବା ଅତି ଯତନେ ଗୋ, ଆସ ସହି ସଙ୍ଗାତ। ଈଶ୍ୱର ପାର୍ବତୀ ନାମେ ଥାପି ଦେବା। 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 ଗୁଆ ପାନ ଦଧି ପରେ ଗୋ, ଆସ ସହି ସଙ୍ଗାତ। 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 ଅତି ଯତନରେ ପୂଜା ଜପ କଲେ। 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 କାମନା ସଫଳ ହେବ ଗୋ, ଆସ ସହି ସଙ୍ଗାତ। କାମନା ସଫଳ ହେବ ଗୋ, ଆସ ସହି ସଙ୍ଗାତ। ତାଙ୍କଠି ରଖିଲେ ଲୟ ଗୋ, ଆସ ସହି ସଙ୍ଗାତ। ତାଙ୍କଠି ରଖିଲେ ଲୟ ଗୋ, ଆସ ସହି ସଙ୍ଗାତ। ସେ ସନ୍ତୋଷ ହେଲେ ବର ରୂପେ ଆମ୍ଭେ। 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 କୃଷ୍ଣ ପାଇବା ନିଶ୍ଚୟ ଗୋ, ଆସ ସହି ସଙ୍ଗାତ। କୃଷ୍ଣ ପାଇବା ନିଶ୍ଚୟ ଗୋ, ଆସ ସହି ସଙ୍ଗାତ। ଭକତି ଏଥିରେ ମୂଳ ଗୋ, ଶୁଣ ସହି ସଙ୍ଗାତ। ଭକତି ଏଥିରେ ମୂଳ ଗୋ, ଶୁଣ ସହି ସଙ୍ଗାତ। ଚମ୍ପାମଣି କହେ ଯାର ଯେତେ ଭକ୍ତି। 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 ସେ ଯେତେ ପାଇବ ଫଳ ଗୋ, ଶୁଣ ସହି ସଙ୍ଗାତ। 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 ଥାପିବା ବାଲୁକା ଲିଙ୍ଗ ଗୋ, ଆସ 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 ସହି ସଙ୍ଗାତ। ବାଲୁକା ସ୍ଥାପନା ସରିଗଲା। ଏବେ ଯେତେ ପାନି ପୁନା ଆଣିଥିଲେ, ଏବେ ପାନି ଛଡ଼ାବେ। ପାନି ଛଡ଼ାବେ ବେଲେ ଶିବଲିଙ୍ଗରେ ପାନି ଢାଲବେ ସମସ୍ତେ। ଏଛେନ୍ ଯେତେ ମା ମାନେ କଲେ, ଫାର୍ଷ୍ଟ ମା ମାନେ ପାନି ପୁନା ଢାଲି ଦେବେ, ଭଗବାନକେ ନମସ୍କାର ହେବେ, ତାପରେ ମା ମାନେ ଯିବେ। ମା ମାନେ ଯେତେବେଲେ ପାନି ଢାଲି ସାରବେ, ତାପରେ ଯେତେ ଛୁଆମାନେ ଥିବେ, ଯେନ୍ତା କି ଆମେ ଝିଅମାନେ ଯେତେ ଥିମୁ, ଆମେ ଯାଇକରି ସେନେ ପାନି ଢାଲମୁ। ପାନି ଢାଲି କରି ଭଗବାନକେ ନମସ୍କାର ହେମୁ। ତାପରେ ହେତ୍କେ ସମସ୍ତେ ଯିବାର୍ ଲାଗି ତୟାର୍ ହେବେ କି ନାଇଁ, ଢାଲି ସାରଲୁ, ଚାଲ ବୋଲି। ଏବେ ଗଲା ବେଲେ ସମସ୍ତେ ତାଙ୍କର୍ ଛୋଟ୍ ଛୋଟ୍ ବାଲ୍ଟିରେ ଗୁଟେ ଗୁଟେ ପାନି ଧରିଥିବେ, ଯେନ୍ ବାଲ୍ଟିରେ କି ଆଇଲା ବେଲେ ଯେତେ ବି ଗଛ୍ ପଡ଼ବା, ଯେନ୍ତା କି ତୁଲସୀ ଗଛ୍, ଅଇଁଲା ଗଛ୍, ଫଲସା ଗଛ୍, ପିପଲ୍ ଗଛ୍, ଯେତେ ବି ଗଛ୍ ପଡ଼ବା, ସବୁ ଗଛ୍ରେ ଗୁଟେ ଗୁଟେ ଗଡୁ ଢାଲି ଢାଲି ଆଇବାର୍ ଲାଗି ସେମାନେ ଧରିଥିବେ। ମୁଇଁ ବି ଆଇନି, ପାନି ଢାଲି ଦେନି, ନମସ୍କାର ହେନି ଆରୁ ଗନି। ତାପରେ ଆମେ ସମସ୍ତେ ବାହାରି ଗନୁ ଆସ୍ବାର୍ ଲାଗି। ପୂଜା ଇନର୍ଟା ତ ସରିଗଲା, ଘର୍କେ ଯିବାର୍ ଲାଗି ଏବେ ସମସ୍ତେ ତାଙ୍କର୍ଟା ରେଡ଼ି କରୁଛନ୍। କି ଆମେ ଘରକେ ଯାଇକରି ପୂଜା କରମୁ। ଦେଖ, ଆମର୍ ଛୁଆମାନେ ବି କେନ୍ତା କରି ପାନି ଢାଲୁଛେ। ଛୁଆର୍ ହାତେ ବି ପାନି ଢାଲୁଛନ୍, କି ଖୁସି ଗୋଟେ, ସେଟା ଗୋଟେ ଖୁସି। ଆଉ ସମସ୍ତେ ପାନି ପୁନା ଢାଲି ସାରଲେ, ଢାଲି ସାରଲା ପରେ ନିଜେ ନିଜେ ସମସ୍ତ ଡଙ୍ଗା ହୁଲାଲେ। ଏଛେନ୍ ଆମେ ଆମର୍ ଡଙ୍ଗା ବି ହୁଲାମୁ। ମୋର୍ ଭାଞ୍ଜି ଗୁଟେ ଏଇଟା ତାର୍ ଡଙ୍ଗା ହୁଲଉଛେ। ଦେଖ, ଡଙ୍ଗା କେନ୍ତା ଦିଶୁଛେ ଗାଇଜ୍, କମେଣ୍ଟ କରବ ତ ଟିକେ। ସେ ବି ଇନେ ତାର୍ ଡଙ୍ଗା ହୁଲାଲା, ଯେନ୍ ଡଙ୍ଗା କି ଇ ଡଙ୍ଗା ପୁରା ସମସ୍ତେ ସବୁଆଡ଼େ ହୁଲଉଛନ୍। କାହାର୍ କାହାର୍ ଆଡ଼େ ଏନ୍ତା ଡଙ୍ଗା ଚଲୁଛେ, ଟିକେ କମେଣ୍ଟ କରବ ତ। ଆମର୍ ଆଡ଼େ ଇ ଡଙ୍ଗା ଏକା ବହୁତ୍ ଚଲୁଛେ। ତାପରେ ସେ ଡଙ୍ଗାରେ ମୁଇଁ ଭିଡିଓ ବନଉନ୍ ବନଉନ୍ ମୋର୍ ବହେନ୍ ବି ମୋର୍ ଆଡ଼େ ବି ଦେଖା ଆଏଲା, ତାର୍ ଭିଡିଓ ବି ଇନେ ବନାନି। ତାର୍ ଡଙ୍ଗା ତ ଦେଖୁଛ, ମୟୂର ଚନ୍ଦ୍ରିକା ଡଙ୍ଗା ସେ ଘିନିଛେ। କେତେ ସୁନ୍ଦର ଦିଶୁଛେ ନା ମୟୂର ଚନ୍ଦ୍ରିକା ଡଙ୍ଗା? ପୂଜା ପୂଜି ସାରି ଦେଲେ, ଏଛେନ୍ ସମସ୍ତେ ଘରକେ ଯାଉଛନ୍। ଘରକେ ଗଲେ ଘରେ ମହିଳା ଘରେ ଘରେ ପୂଜା କରବେ, ଦେନ୍ ସରିଯିବା। ଆଜି କାର୍ତ୍ତିକ ପୂର୍ଣ୍ଣିମା ଜଷ୍ଟ ଏତେ ଏକା ଥିଲା। ଏତେ କୁହୁଡ଼ି ଏତେ ବେଲ୍ ହେଇଗଲାନ, ହେଲେ ପଛେ କୁହୁଡ଼ି ନି ସରବାର୍ ତାଲି। ଦେଖ, ନଦୀ ଏଛେନ୍ ପୁରା ଖାଲି। ଆମର୍ ଗାଁ ନଦୀ କିଛି ଏନ୍ତା ଦେଖାଯାଏସି। ଦେଖ, ସମସ୍ତେ ତ ଗଲେନ, ଜଣେ ଜଣେ ଏକା ଅଛତ୍, ମୋର୍ ବବା ମାନେ ଅଛତ୍। ଏତେ ସୁନ୍ଦର ଆମର୍ ଗାଁ ନଦୀ, ଯେନ୍ଟା କି ଆମର୍ ବହେନ୍‌କେ ଦେଖ, ଲାଷ୍ଟକେ ଆମେ ରହିଯାଇଛୁଁ। ଆମେ ଏଛେନ୍ ଇଟା ଭିଡିଓ କରମୁ ବୋଲିଥିନୁ, ଏବେ ଆମର୍ ଭିଡିଓ ହେଇଗଲା, ଦେନ୍ ଆମେ ଏଖେନ୍ ପଲାମୁ। ଆମର୍ ଶିବଲିଙ୍ଗ କିଛି ଏନ୍ତା କରି ସଜେଇଥିଲେ, ଯେନ୍ଟା କି ପୁରା ବହୁତ ସୁନ୍ଦର ଦେଖା ଯାଉଥିଲା। ଦେଖ, ବାଲୁକା ପୂଜା କରି କରି ନେ ପୂଜା କଲେ ଆଉ ସରଲା ଆଉ ଗଲେ ଆଉ।